대법당에 모여서 사티파타나 윗바사나를 실천 수행하는 여러분들을 위해서 스님께서 오늘 하실 법문 제목은 팔정도를 쌓으면 니빠나에 도착한다입니다. ဒီတရားဒေသနာတော်ကိုမဟောကြားမနာကြခင်တရားပိုင်ရှင်ဖြစ်တော်မူသောသုံးလောကထုထသဗ္ဗညမြတ်စွာဘုရားကိုလက်ဥခြင်းမှုရှိခိုးကြရအောင် 법문에 들어가기 전에 이 법을 분명하게 밝혀주신 이 우주에서 거룩하고 거룩하신 부처님께 먼저 기도를 하겠습니다. 모두 합장하십시오. နမောတိသဗ္ဗတတ္တဝီနမောတိကရုဏာကရာနမောတိဒိဏသံသာရနမောတိအမတံတတာသဗ္ဗတတ္တဝီတရားဥသောအလုံးစုံကိုအကုန်စင်သိမြင်တော်မူတတ်မြတ်စွာဘုရားဒီတရားဥသောအလုံးစုံကိုအကုန်စင်သိမြင်တော်မူတတ်မြတ်စွာဘုရားနမောယုတိမြတ်နိုးလဲဆုံးကရှိကိုကြောလိုက်ပါ၏အရှင်မယံကရုဏာကရာဝိနိယတတ္တဝါပေါင်းတို့အားသာတော်ရာဟုလဗမကဲ့သို့မေတ္တာစိမ်ပွားမဟာကရုဏာထားတော်မူတတ်မြတ်စွာဘုရားတေဝိနိယတတ္တဝါပေါင်းတို့အားသာတော်ရာဟုလာဗမကဲ့သို့မေတ္တာစိတ်ပွားမဟာကရုဏာထားတော်မူတတ်တဲ့မြတ်စွာဘုရားအားနမောအရှင်ဘုံတော်မှန်းစာမျောလျက်ကာရဝယူကျူလဲစုဘုကာရှိကိုကြောလိုက်ပါ၏အရှင်မယံဒိဏသံသာရသန္တရာတိဟုသောသမုဒ္ဒရာထေဩကဝေမကုမြောက်တော်မူတတ်မြတ်စွာဘုရားတေသန္တရာတိဟုသောသမုဒ္ဒရာထေဩကဝေမကုမြောက်တော်မူတတ်မြတ်စွာဘုရားနမောကာယဝစီမနောချီလျက်ဧဇလီညူလျုံလဲစုံကရှိကိုကြောလိုက်ပါ၏အရှင်မယံအမတံတတမောမနမတိယသောမြတ်ယတာကိုဧကံပေးတော်မူတတ်မြတ်စွာဘုရားတေမောမနာမတိယသောမြတ်ယတာကိုဧကံပေးတော်မူတတ်မြတ်စွာဘုရားနမောရှင်ဂုံတော်အောင်မေမျောလျက်ကာရဝယူကျူလဲဆုံးကရှိကိုကြောလိုက်ပါ၏မြတ်စွာဘုရားသာဓုသာဓုသာဓုသုံးလောကဒုဒ္ဒသဗ္ဗညမြတ်စွာဘုရားကိုလက်ဥခြင်းမှုရှိကိုပြီးတဲ့နောက်30ဘုံမှာကျင်လေကျေဆန်းသွားလာနေထိုင်ကြတဲ့ဒုက္ခိတတတ္တဝါတွေဒုက္ခိတတတ္တဝါတွေကိုမေတ္တာဖြင့်ပွားများကြရအောင်အားလုံးလိုက်ဆိုကြမယ် 부처님의 10대 비구니 10대 제자 중에 지혜 제일 케마 비구니가 아라한이 되었을 때 부처님께 바친 기도문을 여러분들과 함께 스님께서 하셨습니다. 지금부터 이 우주 31세계에 윤회하고 있는 모든 행복한 존재, 불행한 존재들을 위해서 사랑을 보내겠습니다. 따라 하십시오. 로송미야스와 롱송미야스와 따다와 찬다고 세미바시 찬다고 세미바시 로송미야스와 롱송미야스와 따다와 찬다고 세미바시 찬다고 세미바시
30မှာကျင့်လက်ကျက်စားသွားလာနေထိုင်ကြတဲ့ဒုက္ခိတတတ္တဝါတွေဒုက္ခိတတတ္တဝါတွေအားလုံးကိုစိတ်နှပြကျမ်းမာချမ်းသာကြပါစေလို့မေတ္တာပို့ပေးလိုက်တာဖြစ်ပါတယ် 이 우주에 존재하는 모든 생명들이 항상 건강하고 행복하기를 기원한다는 뜻입니다. ဥပါယံပိ 우바얌베 ကင်းစင်ဝေ 긴신웨 ငြိမ်းအေးကြပါစေ 니예자바세 ဥပါယံပိ 우바얌베 ကင်းစင်ဝေ 긴신웨 ငြိမ်းအေးကြပါစေ 니예자바세 30ပုံမှာကျင့်လေကျက်စားသွားလာနေထိုင်ကြတဲ့ဒုက္ခိတတတ္တဝါတွေဒုက္ခိတတတ္တဝါတွေအားလုံးဘေးရန်ကင်း၍ကျမ်းမာချမ်းသာကြပါစေလို့မေတ္တာပို့ပေးလိုက်တာဖြစ်ပါတယ် 이 우주에 존재하는 모든 생명들이 모든 위험과 해악으로부터 벗어나서 안전하고 평화스럽기를 기원한다는 의미입니다. 30ပုံမှာကျင့်လေကျက်စားသွားလာနေထိုင်ကြတဲ့ဒုက္ခိတတတ္တဝါတွေဒုက္ခိတတတ္တဝါတွေကိုမေတ္တာပွားများပြီးတဲ့နောက်မဲခင်ပွားမမဲဖို့ရဆိုတဲ့တရားဒေသနာတော်ကိုဟောကြားနာကြားကြရအောင်အလုံးချမ်းသာသလိုထိုင်နိုင်ပါတယ် 지금부터 팔정도를 쌓으면 도를 깨달음을 성취한다는 법문을 스님께서 설하시고 여러분들은 들으시겠습니다. 편안한 자세로 앉아도 좋습니다. ဒီတရားဒေသနာတော်ကိုမြတ်စွာဘုရားသည်ပြိဋိဘံသံဃာနီဆဲဆဲအလိုမှာကိုယ်တိနာယုံပြီးမင်္ဂလာမင်းတို့ရဲ့အင်ဂျင်ဥယျင်ထဲမှာကရင်ညောင်ဆောင်ပေါ်မှာလဲလျောင်းကြောင်မွေလျော့ကြောင်နေတော်မူစဉ်သူပတ္တပရပိုက်ကိုအကြောင်းပြု၍နောက်ဆုံးဟောကြားတော်မူခဲ့တဲ့တရားဒေသနာတော်ဖြစ်ပါတယ် 이 법문은 보통 팔정도 법문이라고 하는데요. 그 부처님께서 대열반에 드실 시간을 초 단위로 남겨두었을 때 말라왕족 구시나가라 도시 근처에 말라왕족들이 그 휴양지로 심어놓은 사라수 숲에 그 침상 위에서 수바따라는 수행자를 위해서 하신 열애의 최후 설법입니다. ဦးဇင်းတို့ရဲ့ဂေါရမမြတ်စွာဘုရားကအသက်အရွယ်ကြီးလို့အသက်အရွယ်80ရောက်လာတဲ့အခါနောက်ဆုံး45ဝါမြောက်မှာဝေသာလီပြည်ရဲ့အနီးဝေရုဝရွာမှာတရင်သုံးပြီးတော့ဒီမှာတဲ့ဝါဆိုပြီးတော့နေတယ်တဲ့ 부처님께서 연세 80세가 되었을 때 외살리비 ပြည်ရဲ့အနားမှာ 외살리국 근처에 웰루아라는 마을에서 45번째 결제를 하셨습니다. 안거를 하셨습니다. အဲလိုဝေလူဝါရွာမှာတရင်သုံးပြီးလို့ဝါဆိုပြီးလို့တရင်ကျူတဲ့အခါမှာဟိုနာဒီနာဟိုရွာဒီရွာလှဲ့လဲပြီးတော့မြတ်စွာဘုရားကတရားဒေသနာတော်ကိုဟောကြားပါတယ်တဲ့ 그렇게 결제를 하셔서 9월 보름 석 달 해제가 되었을 때 해제를 하시고는 여기저기 인연 있는 대중들을 위해서 다니면서 설법하셨습니다. အဲလေလိုလဲလဲလိုတရားဟောကြားရင်းနဲ့ပြိဋိဘံသံဃာနီလို့တရဲ့အလိုကစုံလပြီကို14ရက်နေ့မှာဘာဝပြည်သို့ရောက်လာပါတယ်တဲ့ 그렇게 설법을 하시다가 대열반에 들기 하루 전 4월 19날 바와국에 도착하셨습니다. အဲ့ဒီဘာဝပြည်သို့ရောက်လာတဲ့အခါမြတ်စွာဘုရားကဆွေပဒိန်ဆရာရဲ့သားဖြစ်တဲ့စုံဒတက္ကကြီးရဲ့တရဲ့ဥယျာဉ်မှာတရင်သုံးပြီးတော့နေတယ်တဲ့ 4월 보름날 탄생하셔가지고 이제 4월 보름이 되면 만 80이 되는 거예요. 그래서 열반에 드실 것인데 하루 전에 바와국에 금세공사의 아들 순다라는 거사의 소유인 맹고나무 숲에 머무르셨습니다. မြတ်စွာဘုရားကတရဲ့ဥယျာဉ်မှာတရင်သုံးနေတယ်လို့စုံဒဥပဒကကြားတဲ့အခါမှာ
မြတ်စွာဘုရားထံသို့သွားရောက်ခြင်းကားပြီးတော့မြတ်စွာဘုရားကဟောကြားလိုက်တဲ့ဒါနတရားသီလတရားဘာဝနာတရားကိုနာကြားရတဲ့အခါမှာတရားတရားများစွာဖြစ်ပွားပြီးတော့နောက်တည့်မြတ်စွာဘုရားအမှုရှိသောတန်ဃာတော်ကိုဆွမ်းစွာပင်လိုက်ပါတယ်တဲ့ 그렇게 부처님께서 제자들과 함께 그 자신의 그 맹고 정원에 맹고 숲에 머무르신다는 말을 듣고 부처님께서는 항상 그 길을 가시다가 나무 그늘이 좋은 물이 있는 숲에서 그냥 지내시고 그러셨죠. 그래서 이제 자신의 그 맹고 숲에 머문다는 소식을 듣고 기뻐서 부처님께 가서 인사를 드리고 참배를 했을 때 부처님께서 보시공덕, 지계공덕, 그리고 수행공덕에 대한 법문을 간단하게 해주셨는데 그 법문을 듣는 순간에 순다거사의 마음에 너무나 신심과 한의심이 솟아났습니다. 그래서 부처님과 그 부처님을 따르는 상가 대중들을 내일 아침에 공양청을 하였습니다. အဲ့တော့မနဲ့မိုးလင်းလာလို့ကစိုးလာပြင်းနေရောက်လာတဲ့အခါသုံးတာဥပဒကမြတ်စွာဘုရားနဲ့တန်ဃာတော်များကိုသွားပင်ပြီးတော့အမတန်ကောင်းများ၍နေတဲ့ဝက်သားဟင်းအစစီဖြင့်မြတ်စွာဘုရားကိုစွမ်းကားပြီးတော့နေတဲ့တဲ့ 그렇게 그 다음 날 이제 4월 보름날 해가 동이 틀 무렵에 아주 질 좋은 그 돼지고기 요리와 가지가지 반찬 요리를 해놓고 부처님과 상가 대중들을 가서 모시고 왔습니다. အဲ့လိုသုံးတာဥပဒကမြတ်စွာဘုရားကိုစွမ်းဆက်ကားတဲ့အခါမှာမြတ်စွာဘုရားကသုံးတာဥပဒကကိုပါပြောလိုက်တယ်လဲဆိုရင်တက္ကကြီးသုံးတာတဲ့ဝက်သားဟင်းကိုတော့ငါဘုရားကိုဆက်ကပါကျန်တဲ့တန်ခါများကိုတော့တခြားဟင်းနဲ့ဆက်ကပါလို့မိတ်လိုက်ပါတယ်တဲ့ 그렇게 부처님과 상가 대중을 이제 모시고 와서 그 지금 스님께도 상을 항상 올리는데요. 부처님과 이제 상가 대중들께 그 차린 음식을 이제 상을 올립니다. 올리는데 부처님께 제일 먼저 상을 드는데 부처님께서 순다거사여 이 돼지고기 요리는 나 열애에게만 올리고 다른 상가 대중들에게는 이 요리는 올리지 말고 다른 요리를 올리라고 말씀하셨습니다. အဲ့လိုမြတ်စွာဘုရားကဝန္တာဝက်သားဟင်းနဲ့စွမ်းဖုတ်ပေးလို့ပြီးတဲ့အခါမှာတက္ကကြီးသုံးတာကိုခေါ်ပြီးတော့တက္ကကြီးသုံးတာတဲ့ငါဘုရားဖုတ်ပေးလို့မကုန်တဲ့ဝက်သားဟင်းကိုဘသူမှမကြွေးပဲနဲ့မြေကြီးတဲ့ကိုတူးပြီးတော့မြုပ်ပြလိုက်ပါလို့မြတ်စွာဘုရားမိန့်ကြားလိုက်တယ်တဲ့ 그리고 부처님께서는 그 돼지고기 요리와 함께 공양을 드시고는 순다거사를 불러서 나 열애가 먹고 남은 이 공양하고 난 이 돼지고기 요리는 아무도 주지 말고 땅을 깊이 파고 묻어버리라고 말씀하셨습니다. အဲ့ဒီဝက်သားကမြတ်စွာဘုရားဘာဖြစ်လို့မြုပ်ခိုင်းတယ်လဲဆိုရင်သုံးတာတက္ကကြီးကိုတက္ကကြီးသုံးတာတဲ့ဒီဝက်သားဟင်းကိုငါဘုရားကလွှဲပြီးတော့တခြားပုဂ္ဂိုလ်တွေဘသူပဲစားစားတဲ့အဲ့ဒီစားတဲ့ပုဂ္ဂိုလ်မှာယောဂဝေဒနာများစွာဖြစ်ပြီးတော့အသက်ပါတည်သွားနိုင်တယ်တဲ့ဒါကြောင့်မို့ငါဘုရားဘသူမှမကြွေးတာဖြစ်ပါတယ်တဲ့ 그 묻으라고 하시면서 왜 묻으라고 하냐면 순다거사여 이 요리는 너무나 영양이 많기 때문에 나 열애를 제외하고 이 요리를 소화해낼 수 있는 감당할 수 있는 사람이 없다. 그래서 이 요리를 다른 상가 대중들이 먹으면 모두 다 병이 나서 죽게 될 것이라고 말씀하셨습니다. အဲ့လိုမြတ်စွာဘုရားကစွမ်းဖုတ်ပေးပြီးတဲ့အခါမှာစွမ်းဒါနနဲ့ပတ်သက်တဲ့အကျိုးတရားတွေကိုတက္ကကြီးသုံးတာကိုဟောပြောပြီးတဲ့အခါမှာပါဝါပြည်ကနေပြီးတော့ကုသိနာယုပြည်သို့ကြွသွားပါတယ်တဲ့ 그렇게 상가 대중들이 상가 대중과 함께 공양이 다 끝난 후에 순다거사에게 10개 최후 공양을 올린 공덕에 대해서 그 보시 공덕에 대해서 법문을 설하시고는 바와국을 출발해서 구시나가라로 여행을 시작하였습니다. အဲ့တော့မြတ်စွာဘုရားကပါဝါပြည်ကနေထွက်လာလို့မကြခင်မှာဝမ်းထဲမှာပူလောင်ပြီးတော့မြတ်စွာဘုရားဝမ်းဟာသွေးနဲ့တကွဝမ်းသွားပြီးတော့နေတယ်တဲ့ 그렇게 바와국을 출발해서 조금 길을 걸었을 때 부처님의 그 배속이 위가 부글부글 끓으면서 피
피가 섞인 설사를 하기 시작했습니다. အဲလိုမြတ်စွာဘုရားကဝမ်းခဏခဏသွားပြီးတော့နေတဲ့အတွက်ကြောင့်အဲ့ဒီပါဝါပြည်နဲ့ကုသနာယုံပြည်မှာသုတ်ကာဝုတ်6မိုင်လောက်ပဲရှိပါတယ်ဒါပေမဲ့အဲ့ဒီ6မိုင်ကိုမြတ်စွာဘုရားက25ခါလောက်နားပြီးမှအဲ့ဒီကုသနာယုံပြည်သို့ရောက်လာပါတယ်တဲ့ 그렇게 너무나 계속 지속되는 설사 때문에 바와국에서 구시나가라까지는 6마일밖에 되지 않는데요. 25번을 쉬어서 구시나가라국으로 접어들었습니다. အဲ့တော့မြတ်စွာဘုရားကဝမ်းတော်နေတဲ့အတွက်ကြောင့်မြတ်စွာဘုရားရဲ့အာဟာရိုးရိုးစင်ပေါင်းအကောင်ပေါင်း1000လောက်ရှိပါတော့လည်းပဲဝမ်းတော်နေတဲ့အခါမှာရှိသမျှအာဟာအားလုံးကုန်ခန်းပြီးတော့သွားပါတယ်တဲ့ 그렇게 심한 설사, 출혈과 함께 피가 섞인 설사를 많이 하셔가지고 부처님이 평소에 가진 힘이 얼마나 셌냐면은 큰 코끼리 100억 마리의 힘을 가지고 있었는데요. 그 힘이 모두 다 빠져버렸습니다. အဲ့လိုမြတ်စွာဘုရားကပါဝါပြည်သို့အဲ့ဒီပါဝါပြည်ကနေပြီးတော့ကုသနာယုံပြည်သို့ရောက်လာတဲ့အခါမှာအင်မတန်မှပင်ပန်းပြီးတော့နေတဲ့အတွက်ကြောင့်အရှင်အနန္ဒမထေရကိုအာနန္ဒာတဲ့မြောက်ဘက်မှာဥခေါင်းထားပြီးတော့ကတင်ညောင်ဆောင်ကိုခင်းလိုက်ပါငါဖယားကပင်ပန်းလို့လဲလျောင်းခြင်းပါတယ်လို့အရှင်အနန္ဒာကိုပြောလိုက်ပါတယ် 그렇게 쉬고 쉬어서 그 짧은 거리를 그렇게 멀지 않은 거리를 25번을 쉬고 쉬어서 구시나가라국 읍내 근처로 모퉁이 그 근처로 돌아 접어들었을 때는 이미 해가 넘어가고 있었는데요. 그때 부처님의 힘이 다 빠져가지고 더 이상 걸을 수 없을 지경이 되었습니다. 그래서 그 사라수 숲에 도착했을 때 아난다, 시자 아난다를 시켜서 여기다가 침상을 펴고 가사를 깔아라. 내가 좀 누워야겠다고 말씀하셨습니다. အဲ့တော့မြတ်စွာဘုရားကဝန်းသွားပြီးတော့အမှန်တန်ပင်ပန်းပြီးတော့နေတာကိုဘာဖြစ်လို့ဒီကုသနာယုံပြည်လို့ကြွလာရတယ်လဲဆိုရင်မြတ်စွာဘုရားကရည်ရွယ်ချက်၃ခုရှိလို့ဒီကုသနာယုံပြည်တို့ကြွလာတာဖြစ်ပါတယ်တဲ့ 그런데 왜 그렇게 피로함을 무릅쓰고 그렇게 심한 그런 설사를 참아가면서 그렇게 피로함을 감수하면서까지 그 시골 그때 당시에는 시골 도시인데요. 구시나가라국까지 그렇게 여행을 하셨냐면 열반지로 정하셨냐면 부처님께 목적이 3가지 있었습니다. အဲ့ဒီရည်ရွယ်ချက်၃ခုကဘာတွေလဲဆိုရင်နံပါတ်1ရည်ရွယ်ချက်ကအရှင်နန္ဒကမြတ်စွာဘုရားကိုမြတ်စွာဘုရားတဲ့ကုသနာယုံပြည်ဆိုတာအင်မတန်မှသေးတဲ့ပြည်ဖြစ်ပါတယ်တခြားကြီးရင်းနေတဲ့တာဝတိပြည်တို့ရာဇဂိုပြည်တို့ကိုပြိဋိဘံပြုပါလို့လျှောက်ထားတဲ့အခါမြတ်စွာဘုရားကဒီနေရာမှာအင်မတန်မှကြီးကျယ်ခဲ့တဲ့ပြည်ကြီးအင်မတန်မှဒါနပြုပြီးတော့အင်မတန်ကြီးမား၍နေတဲ့မင်းကြီးကိုခံစားပြီးတော့နေရတဲ့စီစိမ်များစွာကိုခံစားခဲ့ရတဲ့အဲ့ဒီမဟာသုဒ္ဓသနမင်းရဲ့စကြောင်းကိုဟောပြခြင်းလို့ကြွလာတာဖြစ်ပါတယ်တဲ့ 아난존자가 그 구시나가라국을 열반지로 정했을 때 부처님께 말씀드렸습니다. 부처님 같이 거룩하신 분이 왜 사비국이라든지 라스조국이라든지 그런 아주 크고 번창하는 그런 부유한 도시를 그런 나라를 안 정하시고 왜 하필이면 아주 작고 그런 시골과 같은 구시나가라국을 열반지로 하시려고 합니까 하니까 아난다야 그런 말 말아라. 옛날에 내가 과거에 인행할 때에 그 떼집을 지어서 스님들을 살게 하고 떼집으로 절을 지어서 스님들을 살게 하고 모든 필요한 것을 공양해가지고 그 과보로 전륜성왕이 된 적이 있었는데 이 지구를 한 나라로 통일하는 거예요. 전쟁하지 않고 전륜성왕이 된 적이 있었는데 그때의 수도가 바로 구시나가라라고 말씀하시고 구시나가라는 너무나 크고 큰 땅이라고 말씀하셨습니다. နောက်ပြီးတော့ဒုတိယရဲ့ရည်ရွယ်ချက်ကတော့အဲ့ဒီသုဘဒပါရပိုက်ကိုတရားရအောင်တရားဟောဖို့ရန်အတွက်ကြွလာတာဖြစ်ပါတယ်တဲ့ 그리고 후세에 이 부처님이 과거 인행시에 보시한 공덕으로
그렇게 전륜성황이 되어서 부귀영화를 누린 것을 남들이 들으면 다른 사람들도 후세의 그 제자들이 보시공덕을 지을 생각을 많이 일으키게 하기 위해서 부처님은 보시를 너무나 열심히 권하셨습니다. 그래서 후세의 제자들이 보시공덕을 부지런히 닦게 하기 위해서 자신이 그곳을 정했고요. 두 번째는 구시나가라국 읍내에 머물고 있는 수바따라는 수행자를 마지막으로 제도하기 위해서입니다. နောက်ပြီးတော့နံပါတ်3ရဲ့ရည်ရွယ်ချက်ကမြတ်စွာဘုရားပြိဋိဘံဆံပြီးတဲ့အခါမှာမိရှုလိုက်လို့ကြံရစ်ခဲ့တဲ့တတော်များကိုဝေမဲ့လူမရှိရင်ရန်ဖြစ်သွားလိမ့်မယ်အဲ့ဒီတော့ဝေမဲ့လူရှိနေတဲ့ဒေါနဘုံကြီးဟာဒေါနဘုံနာကြီးဟာဒီနေရာမှာရှိလို့ကြွလာတာဖြစ်ပါတယ်တဲ့ 세 번째는 부처님이 이제 열반하시면 다비를 하고 다비를 하면 무수한 엄청난 사리가 이제 나올 것인데 그 사리를 서로 가지려고 지혜로운 사람이 그것을 고르게 분배해 주지 않으면 서로 가지려고 사람과 사람끼리 싸우고 그러다 보면 나라와 나라 간의 전쟁이 나서 부처님으로 인해서 전쟁이 나서 사람이 상하게 되기 때문에 그 인도 전역의 왕들의 서성인 도나뽕나라는 아주 덕있고 지혜로운 분이 그 구시나가라국에 머물고 있었습니다. 그때 당시. 그래서 도나뽕나에게 후사를 부탁하기 위해서입니다. အဲ့လိုမြတ်စွာဘုရားကကုသီနာပြည်သို့ရောက်လာတဲ့အခါမှာအင်မတန်မှပင်ပန်းပြီးတော့ကရင်ပေါ်မှာလဲလျောင်းပြီးတော့နေတဲ့အခါမှာမြတ်စွာဘုရားကအဲ့ဒီပြည်မှာနေတဲ့မင်းတွေကိုအရှင်နန္ဒာကိုပြောခိုင်းလိုက်တယ်မသိခင်မှာမြတ်စွာဘုရားကိုဖူးခြင်းရင်လာနိုင်တယ်လို့အနန္ဒာကိုပြောလိုက်ပါတယ်တဲ့ 그렇게 부처님께서 침상에 누워서 몸을 관찰하시면서 시자 아난다에게 마지막으로 나 열애에게 만나고 싶은 사람이 있으면 와도 좋다고 허락하셨습니다. အဲ့လိုရှင်နန္ဒာသွားပြောလို့အဲ့ဒီပြည်မှာရှိနေတဲ့မင်္ဂလာမင်းများဟာမြတ်စွာဘုရားကိုလာရောက်ပူဇော်ပြီးတော့ပထမညပိုင်းအချိန်ကုန်သွားပါတယ်တဲ့ 허야. အဲ့ဒီတန်းပြည်အုပ်ချုပ်နေတဲ့မင်းအပေါင်းဟာမြတ်စွာဘုရားကိုလာပြီးတော့ရှိခိုးကြတယ်ပူဇော်ကြတယ်အဲ့ဒီပူဇော်လိုက်တဲ့အချိန်ဟာညမှာ3ပိုင်းပိုင်းလိုက်ရင်ပထမအချိန်တစ်ချိန်ကုန်သွားပါတယ်တဲ့ 그래서 이제 아난다가 그 시에 가서 이제 알렸습니다. 부처님께서 열반에 이 오늘 마지막 밤에 열반에 드십니다. 지금 부처님을 뵙고 싶은 분은 모두 다 오라고 하십니다. 하니까 이제 왕들이 모두 다 달려와서 부처님을 친견하였는데요. 너무나 많은 왕들이 부처님을 친견해가지고 저녁을 세 가지로 세 부분으로 나눕니다. 인도에서는 저녁 6시부터 밤 10시까지 첫 번째 저녁, 10시부터 새벽 2시까지 두 번째 저녁, 새벽 3시부터 6시까지 세 번째 저녁, 마지막 저녁입니다. 그렇게 첫 번째 저녁이 다 가버렸습니다. အဲ့ဒီချိန်ခါမှာသူပတ္တပရပိုက်ကလည်းပဲအဲ့ဒီသူပတ္တပရပိုက်ဟာကုသီနာယုတ်ပြီးမှလာပြီးတော့တဲခုန်နေတဲ့အချိန်ဖြစ်ပါတယ်တဲ့ 그때 그 시간은 수바따라는 수행자가 구시나가라 읍내에 시내에 도착해가지고 여관에 묵고 있을 때였습니다. အဲ့ဒီချိန်ခါမှာသူပတ္တပရပိုက်ကကုသီနာယုတ်ပြီးမှရှိနေတဲ့ပုဂ္ဂိုလ်များပြောတဲ့စကားကိုဘယ်လိုကြားလိုက်တယ်လဲဆိုရင်ဣဇေဝရတ္တိယပိစိမေယာမေသမနတကောတမန္တပရိနိဗ္ဗာနံပဝိတ္တိဣဇေဝယနေ့ပင်လျင်သမနတကောတမန္တယဟံကောတမဤပရိနိဗ္ဗာန်ပရိနိဗ္ဗာနံပရိနိဗ္ဗာန်ပြုခြင်းသည်ပဝိတ္တိဖြစ်လက်တံအဲ့ဒီကုသီနာပြီးမှနေတဲ့ပုဂ္ဂိုလ်များဘာပြောကြတယ်လဲဆိုရင်ဒီနေ့နောက်ဆုံးအချိန်နောက်ဆုံးရံမှာကောတမမြတ်စွာဘုရားဟာပြိဋိဘံပြုတော်မယ်လို့ပြောပြီးတော့နေကြတယ်တဲ့ 그때 이제 수바따 수행자가 호텔에 묵고 있을 때 그 근처에 그 사는 사람들이 이야기하는 소리를 들었는데요. 뭐라 하고 말했냐면 오늘 저녁 마지막 밤에 그 고타마 부처님께서 대열반에 드신단다 하는 말을 듣게 되었습니다. အဲ့တော့သူပါဒပရဘယအဲ့ဒီစကားကိုကြားနေတဲ့အခါမှာ
သူဟာအရင်သူ့ရဲ့ဆရာဖြစ်တဲ့ပရပိုက်ပြောတဲ့စကားကိုသတိရလာပါတယ်တဲ့ 그때 그 소리를 듣는 순간에 수바타 그 마음속에 아주 옛날에 어릴 때 노스승으로부터 들은 말이 갑자기 떠올랐습니다. အဲ့ဒီပရပိုက်ဆရာဖြစ်တဲ့ပရပိုက်ဆရာကြီးဟာဘာပြောခဲ့တဲ့ဆိုရင်ကရာစီကရဟာစီတထကတာလောကေဥပ္ပိသန္တိအရဟံတော်သမ္မတံဗုဒ္ဓတိအရဟံတော်ပူဇော်တုကိုခံယူတော်မူထိုက်ထသောသမ္မာသမ္ဗုဒ္ဓသစ္စာ၄ပါးများတရားကိုဆရာမကုတရားမူညာဖြင့်မိမိလိုလိုကိုယ်တော်တိုင်တိတော်မူတတ်ထသောတထာဂတာမြတ်စွာဘုရားတို့သည်လောကေကာမရူပအရူပဟုလောကသုံးရာဘုဒ္ဓဝ၌ကရာစီကရဟာစီတယံတခဥပ္ပိသန္တိဖြစ်ပေါ်၍လာကြလေကုန်၏ပရပိုက်ဆရာတွေကပူဇော်တုကိုခံယူတော်မူထိုက်တတ်သောအလုံးစုံသောတရားတော်တို့ကိုဆရာမကုတရားမူညာဖြင့်မိမိလိုလိုကိုယ်တော်တိုင်တိတော်မူတတ်သောမြတ်စွာဘုရားတွေဟာလောကမှာအမြဲတမ်းမပွင့်ဘူးတခါတလေမှပွင့်တော်မူကြတယ်လို့သူကကြားလာသတိရလာတယ်တဲ့ 어떤 노스승으로부터 들은 말이 뭐였냐 하면은 옛날 어릴 적에 노스승으로부터 들었는데요. 그 노스승께서 서성이 없이 사성제의 진리를 스스로 깨달아서 대각을 성취한 삼마삼부따는 이 세상에 자주 출현하는 것이 아니라 아주 오랜 세월이 걸려야 드물게 출현한다고 말씀하시는 것을 어릴 때 들었는데요. 오늘 밤 마지막 밤에 고따마 부처님이 대열반에 든단다 소리를 듣는 순간에 그 말이 갑자기 떠올랐습니다. အဲ့တော့သူဘဒ္ဒပရပိုက်ဟာငါမှလည်းပဲမတိတာလေးတခုရှိနေပါတယ်တဲ့အဲ့ဒီမတိတာလေးကိုဂေါတမမြတ်စွာဘုရားကိုမင်းလိုက်မဲ့ဆိုရင်အဲ့ဒီမတိတာလေးကိုငါတိသွားနိုင်တယ်လို့စိတ်ထဲမှာဖြစ်လာတယ်တဲ့ 그때 수바타의 마음속에 나도 한 가지 풀지 못한 의문이 있는데 이걸 고따마 부처님 열반에 드시고 나면 이 누구한테도 풀 수가 없겠지. 고따마 부처님을 만나서 그 부처님이 나를 위해서 설해 주신다면 아마 이 의문이 풀릴 것이다라고 마음에 그런 생각이 떠올랐습니다. အဲ့ဒီချိန်ခါမှာသူဘဒ္ဒပရပိုက်ဟာဘာဝမြို့မှာထွက်ပြီးတော့အဲ့ဒီမြို့ရဲ့အထွေလမ်းကွေဖြစ်တယ် အဲ့ဒီမင်းတို့ရဲ့နေရာဖြစ်တဲ့အင်ဂျင်ဥယျာဉ်တော်ဓမ္မရှိနေတဲ့အနန္တမထေထံသို့သွားပါတယ်တဲ့ 그래서 그 순간에 벌떡 일어나 가지고 자리를 차고 일어나서 그 교회에 계신 그 사라수 숲으로 이제 달려갔습니다. 달려가서 부처님 챙겨나려면 이제 시자를 먼저 만나야죠. 그래서 아란존자한테로 갔습니다. အဲ့တော့သူဘဒ္ဒပရပိုက်အရှင်အနန္ဒမထေရကိုရောက်လာတဲ့အခါအရှင်အနန္ဒမထေရကိုပါပြောလိုက်တယ်ဆိုရင်အရှင်ဘုရားအနန္ဒာတဲ့ဘုရားတပည့်တော်ရဲ့ဆရာဖြစ်ကြတဲ့ပရပိုက်ဆရာကြီးတွေဟာအရင်ပြောခဲ့တဲ့စကားကိုဘုရားတပည့်တော်ကြားခဲ့ဘူးပါတယ်ဘယ်လိုပြောခဲ့တယ်လဲဆိုရင်ပူဇော်ထုကိုခံယူတော်မူထိုက်သောသစ္စာလေးပါးများတရားကိုကိုရောတန်တိတော်မူတတ်တဲ့မြတ်စွာဘုရားတွေဟာလောကမှာအမြဲတမ်းမပွင့်ဘူးတခါတည်းမှပွင့်တော်မူတယ်လို့ငါကြားဘူးပါတယ်တဲ့ 아란존자를 찾아가서 절을 세 번 하고는 아란존자님 제가 제 스승의 스승 그 스승의 스승인 아주 노소승으로부터 어릴 때 들은 말이 있습니다. 스승이 없이 사성제의 진리를 깨달아서 완전한 대각을 성취한 삼마삼부따는 세상에 자주 출현하는 것이 아니라 아주 드물게 출현한다고 들었습니다. အဲ့တော့ဘုရားတပည့်တော်မှလည်းပဲမတိတာလေးတခုရှိပါတယ်အဲ့ဒီမတိတာလေးကိုတကယ်လို့ကောရမမြတ်စွာဘုရားဟာဘုရားတပည့်တော်ကိုတရားဟောလိုက်မယ်ဆိုရင်တပည့်တော်သိနိုင်တယ်လို့စိတ်ထဲမှာဒီလိုဖြစ်လာတယ်တဲ့ 그런데 아란존자님 저에게도 풀지 못한 의문이 하나 있습니다. 그 의문을 부처님께서 저에게 설법해 주신다면 저의 그 의문이 다 풀릴 거라는 생각이 들었습니다. အဲ့တော့အရှင်ဘုရားအနန္ဒအရှင်ဘုရားကိုတောင်းပန်ပါတယ်ဂေါတမမြတ်စွာဘုရားကိုဖူးမြင်ခွင့်ပေးပါလို့အရှင်အနန္ဒမထေရကိုလျှောက်ထားပါတယ်တဲ့ 그래서 아란존자님께 부탁드립니다. 저 부처님 좀 친견하게 허락해 주십시오 하고 청하였습니다. အဲ့တော့အရှင်အနန္ဒမထေရကဘာပြောလိုက်တယ်ဆိုရင်
သူဘာသာတဲ့ခွင့်မပြုနိုင်ဘူးမြတ်စွာဘုရားဟာဝမ်းသွားတဲ့ဝေဒနာကြောင့်ပင်ပန်းပြီးတော့နေပါတယ်တဲ့မြတ်စွာဘုရားကိုညှင်းဆဲပြီးတော့မနေပါတယ်နှိမ့်ဆဲပြီးတော့မနေပါနဲ့တဲ့ 그때 아란존자가 뭐라고 했냐면 수바타 수행자여 허락해 줄 수 없다. 지금 부처님께서 설사하는 그 병이 나셔가지고 아주 피로해 계신다. 그러니까 부처님을 성가시게 하려고 하지 마라라고 거절하였습니다. နောက်ပြီးတော့သူဘာသာပရပိုက်ကနှစ်ခါသုတ်ခါအထိတောင်းပန်ပြီးတော့နေတယ်အရှင်နန္ဒာမထေရကလည်းပဲနှစ်ခါသုတ်ခါလို့ကိုတားမြင်လိုက်ပါတယ်တဲ့ 근데 수바타 수행자는 너무 그 의심을 지금 오늘 마지막 밤에 부처님 열반에 드시고 나면 풀 수 없을 거라는 생각 때문에 다시 또 참가 거절하고 또 세 번째 청하고 또 아란존자가 거절하였습니다. အဲ့တော့အရှင်နန္ဒာမထေရကဘာဖြစ်လို့တားရတယ်လဲဆိုရင်မြတ်စွာဘုရားပင်ပန်းနေတာကိုတွေ့မြင်ရတဲ့အခါအရှင်နန္ဒာမထေရကမြတ်စွာဘုရားကိုအမန်တန်မှသနာပြီးတော့နေလို့တားမြင်လိုက်တာဖြစ်ပါတယ်တဲ့ 아란존자는 부처님과 동갑인데요. 부처님을 모시기를 너무나 정말 극진히 모시고 부처님을 사랑하고 존경하는 것은 이루 말로 다 할 수 없습니다. 그래서 부처님을 조금이라도 그 피로해 계신 부처님을 조금이라도 덜 피로하게 하기 위한 마음으로 거절하였습니다. သူဘာသာပရပိုက်ကလည်းပဲမြတ်စွာဘုရားကိုနှိမ့်ဆက်ဖို့မဟုတ်ဘဲနဲ့တကယ်သိရှင်လို့မေးတာဖြစ်ပါတယ်တဲ့ 그런데 수바타 수행자도 역시 부처님을 귀찮게 하려고 하는 것이 아니라 정말 알고 싶어서 간절하게 청하였습니다. မြတ်စွာဘုရားကလည်းပဲဒီနေရာကိုကြွလာတာသူဘာသာပရပိုက်ကိုတရားဟောဖို့ရန်အတွက်ကြွလာတာဖြစ်ပါတယ်တဲ့ 그리고 부처님께서 그렇게 피로함을 무릅쓰고도 구시나가라국까지 그 오신 목적도 또한 수다 수행자를 제도하기 위함입니다. အဲ့တော့သူဘာသာပရပိုက်နဲ့အနန္တမထေရတို့ပြောတဲ့စကားကိုမြတ်စွာဘုရားကြားတဲ့အခါမှာမြတ်စွာဘုရားကအနန္တတဲ့သူဘာသာပရပိုက်ကိုမတားပါနဲ့သူဘာသာပရပိုက်ကိုငါဘုရားဖူးမြင်ခွင့်ပေးလိုက်ပါလို့မြတ်စွာဘုရားကပြောလိုက်ပါတယ်တဲ့ 그때 이제 서로 수바타와 아란존자가 청하고 거절하고 청하고 거절하는 것을 부처님께서 다 들으셨어요. 들으시고는 아난다야 그 수바타 수행자를 그렇게 막지 말고 나 열애를 만나도록 허락해 주라고 말씀하셨습니다. အဲ့တော့မြတ်စွာဘုရားအနန္တတဲ့သူဘာသာပရပိုက်ဟာငါဘုရားကိုနှိမ့်ဆက်ဖို့ရမဟုတ်ပါဘူးသူသိခြင်းလို့မင်းတာဖြစ်ပါတယ်တဲ့သူသိခြင်းတာကိုငါဘုရားဖြေကြလိုက်မယ်ဆိုရင်မြန်သူသိသွားနိုင်ပါတယ်တဲ့ 그리고 부처님께서 아난다야 수바타가 나 열애를 성가시게 하려고 그러는 것이 아니라 정말 알고 싶은 것이 있어서 그런 것이다. 그리고 내가 수바타에게 법문을 해준다면 수바타는 아주 빨리 알아버릴 것이라고 이해할 것이라고 말씀하셨습니다. အဲ့တော့မြတ်စွာဘုရားကဝေဒနာကိုသိခံရင်းနဲ့သူဘာသာပရပိုက်ကိုအဲ့လိုပြောလိုက်တဲ့အခါမှာအရှင်နန္ဒမထေရကသူဘာသာပရပိုက်တဲ့မြတ်စွာဘုရားကခွင့်ပြုနေပါပြီအဲ့ဒီတော့မြတ်စွာဘုရားကိုဖူးနိုင်ပါတယ်လို့ပရပိုက်ကိုပြောလိုက်ပါတယ်တဲ့ 그때 이제 아난존자가 수바타 수행자의 부처님께서 허락하셨다. 당신 들어가도 좋소라고 말했습니다. အဲ့တော့သူဘာသာပရပိုက်ကဝမ်းမြောက်ဝမ်းသာစွာနဲ့မြတ်စွာဘုရားအထံသို့ချဉ်းကားပြီးတော့သူမေးရင်တာကိုမေးလိုက်ပါတယ်တဲ့ 그때 수바타 수행자가 얼마나 기뻤겠습니까? 그죠? 너무나 기뻐서 부처님께 가서 예를 올리고 아래에 꿇어 앉았습니다. အဲ့တော့သူဘာသာပရပိုက်ကမြတ်စွာဘုရားကိုဗာမေးလိုက်တယ်ဆိုရင်မြတ်စွာဘုရားတဲ့လောကမှာတရားကျင့်နေကြတဲ့သမဏဗျမနာဆိုတာရှိပါတယ်တဲ့အဲ့ဒီသမဏဗျမနာတွေဟာတပြည့်တွေကလည်းပဲအများကြီးရှိတယ်အဖွဲ့အစည်းကလည်းပဲအများကြီးရှိတယ်တဲ့ 그리고는 부처님 이제 자기 의문을 이제 여쭙는 거예요. 부처님 이 세상에 그 따마나 브라만이라는 그런 수행자들이 많이 있는데 그분들이 제자도 많고 그리고 신도도 많습니다라고 말씀드렸습니다. နောက်ပြီးတော့အဲ့ဒီသမဏဗျမနာတွေဟာအဖွဲ့အစည်းအလုံးတို့ရဲ့ဆရာကြီးလေးဖြစ်တယ်အမှန်တမ်းမှလည်းပဲနာမည်ကြီးပြီးတော့နေတယ်တဲ့ 그리고 제자들이 많기 때문에 이름도 아주 널리 알려져서 많은 사람들이 존경하고 있습니다. နောက်ပြီးတော့လူအများတွေကသူ့ကိုအမှန်တမ်းမှအကျဉ်းကောင်းတဲ့သူတော်ကောင်းလို့သမုတ်ပြီးတော့နေကြတယ်ထင်ပြီးတော့နေကြတယ်တဲ့ 그리고 많은 사람들과 신자들이
훌륭한 스승이라고 존경하고 의지합니다. အဲ့ဒီသမဏဗျမနာတွေကဘသူတွေလဲဆိုရင်နံပါတ်1ပုရာဏကတ္တဗာ 그런 대표적인 스승이 누구냐면 육사회도인데요. 첫 번째 뿌라나 까사파, နံပါတ်2မက္ခလိကောတာလာ 두 번째 메클리코살라, နံပါတ်3အာစီဒပကုဒ္ဒကိစ္ဆာယနာ 세 번째 빠꾸따 기사야나, နံပါတ်4အစိဒကေတကံပလာ 네 번째 아시따 기따 깜벌라, နံပါတ်5သင်္စယပေလထဗုဒ္ဓ 다섯 번째 딘스야 빌라따 부따, နံပါတ်6နိကန္ထနန္ဒဗုဒ္ဓ 여섯 번째 니깐다 난다 부따라는 사람들입니다. မြတ်စွာဘုရားတဲ့အဲ့ဒီပုဂ္ဂိုလ်များပဲဖြစ်ပါတယ်တဲ့ 부처님 이 6명입니다 하고 수바다가 말씀드렸습니다. အဲ့ဒီပုဂ္ဂိုလ်များဟာသူတို့ဝန်ခံတဲ့အတိုင်းတရားအလုံးကိုသိတယ်လို့ဝန်ခံထားတဲ့အတိုင်းတရားအလုံးကိုသိနေကြတဲ့ပုဂ္ဂိုလ်များဖြစ်ပါသလားတဲ့ 그들이 모든 법을 다 안다고 설하는데요. 부처님 정말 그들이 모든 법을 다 압니까? 하고 여쭈었습니다. ဓမ္မမဟုတ်ရင်ပါမမသိပဲဖြစ်ပါသလားဖေဟာတဲ့ 아니면 하나도 어떤 법도 모르는 사람들입니까? 부처님. ဓမ္မမဟုတ်ရင်တချို့ကြတော့သိပြီးတော့တချို့ကြတော့မသိပဲရှိပါသလားဖေဟာတဲ့ 아니면 어떤 법은 알고 어떤 것은 모르는 사람들입니까? 부처님 하고 여쭈었습니다. အဲ့လိုသူပါဒပရပိုက်ကမြတ်စွာဘုရားကိုမေ့လိုက်တဲ့အခါမြတ်စွာဘုရားကသူပါဒပရပိုက်ကိုပါပြောလိုက်တယ်ဆိုရင်အလံသူပါဒပရပိုက်အလံပြိဋိဘံသံဃာနိလို့အရေးကြီးနေတဲ့ယခုလိုချင်းခါမျိုးမှာငါဘုရားကိုဒီလိုမမေ့ပါနဲ့သူပါဒပရပိုက်တဲ့ပြိဋိဘံသံဖို့အချိန်ဟာနည်းနည်းပဲလိုတော့တယ်ဒါကြောင့်မို့ငါကိုအဲ့ဒီလိုစကားကိုမမေ့ပါနဲ့လို့မြတ်စွာဘုရားကသူ့ကိုတားလိုက်ပါတယ်တဲ့ 그때 부처님께서 수바다야 내가 지금 대열반에 들 시간이 아주 조금밖에 남지 않았다. 초 단위로 남은 거예요. 이렇게 중요한 시간에 이 짧은 시간밖에 남지 않았기 때문에 그런 질문을 나에게 하지 말아라라고 말씀하셨습니다. သူဘာဒပရပိုက်ကဘာဖြစ်လို့ဒီစကားကိုမင်းရတယ်လဲဆိုရင်ခုနပြောဆိုကြတဲ့ဆရာကြီး6ယောက်ရဲ့အထံမှာတရားကျင့်ခဲ့တဲ့ပုဂ္ဂိုလ်ဖြစ်ပါတယ်တဲ့ဒါပေမဲ့လို့ဘလောက်ပဲတရားကျင့်ခြင်းအဲ့ဒီသူတို့ကျင့်တဲ့တရားဟာပါမဲ့ဖို့မရခဲ့ပါဘူးတဲ့ 수바다가 왜 이 6명에 대해서 6명을 부처님께 여쭈었냐면은 수바다가 이 6명의 스승을 다 찾아가서 그 밑에서 차례대로 수행을 해봤어요. 근데 아무리 열심히 수행을 해도 그때까지 한 개의 도화가도 성취하지 못했습니다. ဒါကြောင့်မို့အဲ့ဒီဆရာကြီး6ယောက်ရဲ့တရားဟာသူကျင့်ခဲ့လို့ပါမရတဲ့အတွက်ကြောင့်အဲ့ဒီတရားဟာတရားကောင်းဖြစ်ပါသလားတရားမှားဖြစ်ပါသလားလို့သိချင်းလို့မေးနေတာဖြစ်ပါတယ်တဲ့ 그래서 그 6명의 스승들을 차례대로 찾아가서 거기서 수행을 열심히 해도 한 개의 도화가도 성취하지 못하니까 이 스승들의 법이 정말 맞습니까? 아니면 틀립니까? 하고 여쭌 것입니다. အဲ့တော့မြတ်စွာဘုရားကအချိန်မရှိတော့တဲ့အတွက်ကြောင့်သူပါဒပရပိုက်ကိုတားပြီးတော့သူပါဒပရပိုက်ကိုပါပြောလိုက်တယ်ဆိုရင်ဓမ္မံတေသူပါဒတေတိတာမိသူပါဒပရပိုက်အဟံငါဘုရားတိတေတိအာဓမ္မံမေဖို့နိဗ္ဗာန်တရားကိုတေတိတာမိဟောကြားပေယံသူပါဒပရပိုက်တဲ့အဲ့ဒီအကြောင်းကိုပြောမယ်ဆိုရင်အချိန်မရှိဘူးဒါကြောင့်မင်းကိုတရားဟောမယ်မေဖို့နိဗ္ဗာန်တရားကိုဟောမယ်နားထောင်ဆိုပြီးတော့မြတ်စွာဘုရားကသူ့ကိုပြောလိုက်ပါတယ်တဲ့ 부처님께서는 완전하지 않는 설법은 하지 않습니다. 부처님의 설법은 처음부터 끝까지 완전합니다. 그런데 시간이 너무 짧게 남았기 때문에 그 6 스승에 대해서 모두 다 분명히 밝히자면 시간이 부족한 그 법문을 하다가 열반에 들어버리면 완전하지 못한 법문이 되겠죠. 그래서 부처님께서 시간이 너무 없으니까 그런 질문은 나에게 하지 말아라. 그 대신에 네가 열반에 도착할 수 있도록 완전한 법을 설해주마 하고 법을 설하셨습니다. အဲ့တော့သူပါဒပရပိုက်ကလည်းပဲအမှန်တမ်းမှတရားလိုချင်တဲ့အတွက်ကြောင့်အဲ့ဒီဆရာကြီးများရဲ့အထံမှာနှစ်ပေါင်းများစွာကျင့်သုံးခဲ့တဲ့ပုဂ္ဂိုလ်ဖြစ်တဲ့အတွက်ကြောင့်ယခုမြတ်စွာဘုရားဟောတဲ့တရားကိုနာကျင်ပါတယ်တဲ့ 수바타 수행자도 몇십 년을 법을 도화가를 성취하기 위해서 그렇게 많은 스승을 찾아다니면서 너무나 고생을 한 거예요. 그래서 너무나 그 법을 성취하고 싶은 마음도 간절하고 그래서 부처님의 법문을 아주 정성껏 듣게 되었습니다.
အဲ့တော်မြတ်စွာဘုရားကသူ့ကိုဘလို့တရားတော်မူလိုက်တယ်လဲဆိုရင်ယသမိခောသူပါဒဓမ္မဝိနယေအရိယောအထင်ကြီးကောမေကောနာဥပလပ္ပတိသမနောပိတထာနာဥပလပ္ပတိဒုတိယောပိသမနောတထာနာဥပလပ္ပတိတတိယောပိတထာသမနောနာဥပလပ္ပတိသရုံထောပိတထာသမနောနာဥပလပ္ပတိသူပါဒဘာရဘယသမိတ္တမဝိနယေအကျင့်တရားသဖြင့်ဆုံးမတဲ့ဘာသာသာသနာမှာအရိယောမြတ်သောအထင်ကြီးကောအင်္ဂါရှိပါနှင့်ပြည့်စုံသောမက်ကောမက်ကင်တရားရှိပါဆိုတာကိုနာဝလပ္ပတိမရနိုင်ဘူးဆိုရင်တထာထုမက်ကင်တရားရှိပါမရှိတဲ့ဘာသာသာသနာမှာသမနောပိသောတာပန်အရိယာပုဂ္ဂိုလ်ကိုလည်းပဲနာဥပါလပ္ပတိဘယ်လိုနည်းနဲ့မှမရနိုင်ပေဒုတိယအစဉ်ဖြစ်သောသမနောပိတက္ကတာကအရိယာပုဂ္ဂိုလ်ကိုလည်းပဲနာဥပါလပ္ပတိဘယ်လိုနည်းနဲ့မှမရနိုင်ပေဓာတိယအစဉ်ဖြစ်သောသမနောပိအနာဂံအရိယာပုဂ္ဂိုလ်ကိုလည်းပဲနာဥပါလပ္ပတိဘယ်လိုနည်းနဲ့မှမရနိုင်ပေသရုံတော်သရုဋ္ဌအစဉ်ဖြစ်သောသမနောပိယဟန္တာအရိယာပုဂ္ဂိုလ်ကိုလည်းပဲနာဥပါလပ္ပတိဘယ်လိုနည်းနဲ့မှမရနိုင်ပေဣတိသောဘဂဝါသုံးလောကထိုထံသဗ္ဗယုမြတ်စွာဘုရားသည်သူပါဒံသူပါဒအမည်ရှိသောပရပိုက်ကိုဣတံဝဇနံဤသို့သောတရားစကားတော်ကိုအဝေါစာကောင်းစွာမသွေမိန့်ကြားတော်မူလိုက်လေတည်းသာဓုသာဓုသာဓုအဲ့တော်မြတ်စွာဘုရားကသူပါဒပရပိုက်ကိုဘယ်လိုဟောကြားတော်မူလိုက်တယ်လဲဆိုရင်သူပါဒပရပိုက်တဲ့ကဘာပေါ်မှာဘာသာတရားတွေဟာအများကြီးရှိပါတယ်တဲ့지금 조금 전에 부처님께서 수바다에게 하신 법문을 그대로 빨리로 스님께서 하셨는데요. 수바다야, 이 세상에는 많은 종교와 많은 가르침이 있다. အဲ့ဒီဘာသာများစွာထဲမှာအင်္ဂါရှိပါရှိသောအရိယာမက်ကင်တရားဆိုတာမရှိဘူးဆိုရင်အဲ့ဒီမက်ကင်တရားရှိပါမရှိတဲ့ဘာသာသာသနာထဲမှာဝင်ရောက်ပြီးတော့သူတို့တရားကိုဘယ်လောက်ပဲအားထုတ်နေပါစေတဲ့သောတာပန်ပုဂ္ဂိုလ်ဆိုတာလည်းပဲမဖြစ်နိုင်ဘူးနောက်ပြီးတော့ဒုတိယအစဉ်တတိယအစဉ်စတုထအစဉ်ဖြစ်တဲ့တက္ကတာကအနာဂံယဟန္တာပုဂ္ဂိုလ်ဆိုတာလည်းဘယ်တော့မှမဖြစ်နိုင်ဘူးတဲ့ 종교가 가르침이 아무리 많더라도 그 가르침 속에 팔정도 수행법, 팔정도의 가르침이 있는지 없는지 봐라. 그 가르침 속에 팔정도 가르침이 없으면 팔정도 수행법 없는 가르침 속에 종교 교단에 들어가서 아무리 열심히 수행하더라도 수다원 성인 나올 수 없고 두 번째 사다함 성인 나올 수 없고 세 번째 아나함 성인 나올 수 없고 네 번째 아라한 성인 나올 수 없다. အဲ့ဒါကိုလင်္ကာလိုက်ဆိုကြရအောင် 그렇게 말씀하셨습니다. 개송을 따라합시다. မက်ကင်ရှိဖြာ 맥긴 시피야 မရှိရာ 머시야 ကိလေသာငြိမ့်သူမရှိပေ 길레자 네인도 머시베 မက်ကင်ရှိဖြာ 맥긴 시피야 မရှိရာ 머시야 ကိလေသာငြိမ့်သူမရှိပေ 길레자 네인도 머시베 ဘာသာတရားတစ်ခုကမက်ကင်တရားရှိပါမရှိဘူးဆိုရင်အဲ့ဒီဘာသာတရားဟာဘလောက်ပဲကျင့်နေပါစေတဲ့မက်ဖို့ဆိုတာမရတိုင်းဘူးတဲ့ 가르침 속에 팔정도 수행법, 팔정도 가르침이 없으면 아무리 열심히 수행하더라도 어떠한 도화가도 성취할 수 없다는 뜻입니다. နောက်ပြီးတော့မြတ်စွာဘုရားကဒုတိယအနေနဲ့သူပါဒပရပိုက်ကိုထားပြီးတော့ဘယ်လိုတရားဒေသနာတော်ဟောကြားတော်မူလိုက်တယ်လဲဆိုရင်ယသမိစ္ဆာကောသူပါဒဓမ္မဝိနယေအရိယောအထင်ကြီးကောမေကောဥပါလပ္ပတိသမနောပိတထဥပါလပ္ပတိဒုတိယောပိတထသမနောဥပါလပ္ပတိတတိယောပိတထသမနောဥပါလပ္ပတိသရုဋ္ဌောပိတထသမနောဥပါလပ္ပတိသူပါဒပရဘယသမိတ်ဓမ္မဝိနယေအကျင့်တရားသဖြင့်ဆုံးမတဲ့ဘာသာသာသနာမှာ
အရိယောမြတ်သောအထင်ကြီးကိုအင်္ဂါရှိပါနှင့်ပြည့်စုံသောမေကောမေခင်တရားရှိပါဆိုတာကိုဥပါလပတိရနိုင်မဲ့ဆိုရင်ဒါထာထုမေခင်တရားရှိပါရှိတဲ့ဘာသာသာသနာမှာသမနောပိသောတာပန်အရိယာပုဂ္ဂိုလ်ကိုလည်းပဲဥပါလပတိမုတ်ချပန်မှန်ရနိုင်ဒုတိယအစဉ်ဖြစ်သောသမနောပိတဂဂကံအရိယာပုဂ္ဂိုလ်ကိုလည်းပဲဥပါလပတိမုတ်ချပန်မှန်ရရှိနိုင်ဓာတိယအစဉ်ဖြစ်သောသမနောပိအနာဂံအရိယာပုဂ္ဂိုလ်ကိုလည်းပဲဥပါလပတိမုတ်ချပန်မှန်ရရှိနိုင်သရုတ်ထအစဉ်ဖြစ်သောသမနောပိယဟန္တာရိယာပုဂ္ဂိုလ်ကိုလည်းပဲဥပါလပတိမုတ်ချပန်မှန်ရရှိနိုင်ဣတိသောဘဂဝါသုလောကထုထံတပယုံမြတ်စွာဘုရားသည်သူပဒံသူပါဒအမည်ရှိသောပရပိုက်ကိုဧတံဝဇနံဤသို့သောတရားစကားတော်ကိုအဝေါဇာကောင်းစွာမသွေမိန်ကြတော်မူလိုက်လေတည်း သာဓုသာဓုသာဓု အဲ့တော့မြတ်စွာဘုရားကသူပါဒပရပိုက်တဲ့ကမ္ဘာပေါ်မှာဘာသာတရားတွေဟာအများကြီးရှိပါတယ်တဲ့ 그리고 다시 수바다에게 부처님께서 설하셨습니다. အဲ့ဒီကမ္ဘာပေါ်မှာရှိနေတဲ့ဘာသာများစွာထဲမှာအင်္ဂါရှိပါရှိတဲ့အရိယာမဂ်ကင်တရားတကယ်လို့ရှိနေမယ်ဆိုရင်အဲ့ဒီဘာသာတရားထဲမှာဝင်ရောက်ပြီးတော့တရားကျင့်လိုက်မယ်ဆိုရင်သောတာပန်အရိယာပုဂ္ဂိုလ်လည်းပဲဖြစ်နိုင်တယ်ဒုတိယစဉ်တတိယစဉ်သရုတ်ထစဉ်ဖြစ်တယ်တက္ကတာကအနာဂံယဟန္တာပုဂ္ဂိုလ်လည်းပဲဖြစ်နိုင်တယ်တဲ့ 이 세상에 그 많은 가르침 속에 성인 되는 팔정도 가르침 있으면 성인 되는 팔정도 길 있는 팔정도 수행법 있는 곳에 들어가서 열심히 실천 수행하면 수다원 성인 나올 수 있고 사담 아남 아라한 성인 나올 수 있다고 말씀하셨습니다. အဲ့ဒါကိုလင်္ကာလိုက်ဆိုရအောင် 개송을 따라 합시다. မဂ်ကင်ရှိဖြာ 맥긴 시피야 ရှိရမှာ 시야마 ဤလေသာငြိမ့်သူရှိနိုင်ပေ 길레자 네인도 시나인베 မဂ်ကင်ရှိဖြာ 맥긴 시피야 ရှိရမှာ 시야마 ဤလေသာငြိမ့်သူရှိနိုင်ပေ 길레자 네인도 시나인베 ဘာသာတရားတစ်ခုဟာအင်္ဂါရှိပါရှိတဲ့မဂ်ကင်တရားတကယ်လို့ရှိနေမယ်ဆိုရင်အဲ့ဒီဘာသာတရားကိုကျင့်ပြီးတော့နေလိုက်မယ်ဆိုရင်လောဘဒေါသမောဟစတဲ့ကိလေသာတရားတွေကင်းသွားနိုင်တယ်သောတာပန်တရာဂံနာဂံယဟန္တာဖြစ်သွားနိုင်တယ်တဲ့ 어떤 교단이든지 어떤 종교든지 성인 되는 팔정도 가르침 있는 교단에 들어가서 열심히 실천 수행하면 모든 번뇌가 다 소멸할 수 있고 수다원 사담 아남 아라한 성인 될 수 있다는 의미입니다. အဲ့တော့မြတ်စွာဘုရားကသူပါဒပရပိုက်ကိုမဂ်ကင်တရားရှိပါကိုဘယ်လိုဟောတယ်လဲဆိုရင်သမ္မာဒိဋ္ဌိသမ္မာသင်္ကပ္ပသမ္မာဝါစာသမ္မာကမ္မန္တသမ္မာဇီဝသမ္မာဝါယမသမ္မာသမ္မာတတိသမ္မာသမာဓိသူပါဒပရပိုက်တဲ့ငါဖရာရဲ့သာသနာမှာအင်္ဂါရှိပါရှိတဲ့မဂ်ကင်တရားဆိုတာရှိပါတယ်တဲ့ 그리고는 부처님께서 이어서 수바다에게 팔정도를 설하셨습니다. 정견 수바다여 나 열애의 법에는 성인 되는 팔정도의 길이 있다라고 말씀하셨습니다. အဲ့ဒီမဂ်ကင်တရားရှိပါကလေးကပါတယ်လဲဆိုရင်နံပါတ်1သမ္မာဒိဋ္ဌိ 그 팔정도가 첫 번째 정견 ဓမ္မဆိုတာတရားထုတ်တဲ့အခါမှာမိမိခန္ဓာကိုယ်မှာဖြစ်တဲ့အတိုင်းအမှန်ကိုအမှန်တိုင်းသိနေတဲ့ပညာဖြစ်ပါတယ်တဲ့ 정견이라는 것은 수행할 때 자신의 몸과 마음에 일어나고 사라지는 것을 아주 정확하게 일어나는 그대로 사라지는 그대로를 알아차리는 것을 말합니다. နောက်ပြီးတော့နံပါတ်2မဂ်ကင်ကတော့သမ္မာသင်္ကပ္ပမဂ်ကင်ဖြစ်ပါတယ်တဲ့ 두 번째 정사유입니다. သမ္မာသင်္ကပ္ပမဂ်ကင်ကတော့တရားအထုတ်တဲ့အခါမှာမိမိစိတ်ဟာတကယ်လို့လွင့်နေဆိုရင်အဲ့ဒီလွင့်တဲ့စိတ်ကိုခန္ဓာကိုယ်မှာအာယုံပေါ်မှာပြန်ရောက်အောင်တင်ပေးတဲ့အဲ့ဒီကြံစည်ပေးတဲ့စိတ်ဖြစ်ပါတယ်တဲ့ 여러분들 잘 들으십시오.
정사유라는 것은 수행하다가 여러분들 노팅 마인드가 집중하는 마음이 자꾸만 밖으로 달아나거나 망상하죠. 그러면 망상하는 거 알아차리고 바로 또 대상으로 보내고, 마음이 밖으로 달아나면 또 알아차리고는 대상으로 보내고, 계속해서 자신의 몸으로, 호흡이면 호흡, 수심이면 수심, 자신의 몸으로 마음을, 집중하는 마음을 보내는 것을 정사유라고 합니다. ဒီမကင်တရားနှစ်ပါးဟာအဲ့ဒီမိမိခန္ဓာကိုယ်မှာဖြစ်တဲ့အတိုင်းဝိပဿနာဉာဏ်ဖြစ်ပေါ်အောင်အမှန်တမ်းအရေးကြီးနေတဲ့အတွက်ကြောင့်ဒီမကင်နှစ်ပါးကိုတော့ပညာမကင်လို့ခေါ်တယ်တဲ့ 이 정경과 정사유는 윗바사나 지혜가 일어나는 것이므로 지혜가 아주 중요하기 때문에 윗바사나 지혜에 해당하기 때문에 정견 정사유를 개정의 사막에서 해학이라고 합니다. နောက်ပြီးတော့နံပါတ်3မကင်ကတော့တမ္မာဝါစာမကင် 세 번째 정어입니다. ဓမ္မာဝါစာမကင်ဆိုတာကတော့တရားထုတ်တဲ့အခါမှာတရားလျှောက်တဲ့အခါမှာမှန်မှန်ကန်ကန်ပြောဆိုခြင်းဆိုတဲ့မကင်တရားဖြစ်ပါတယ်တဲ့ 정어라는 것은 바른 말인데요. 수행할 때는 무건이 바른 말인데 무건입니다. 무건인데 어떤 것을 말하냐 하면 수행을 점검받을 때 자신에게 일어난 것을 일어난 그대로, 자신이 그 노팅한 것을 집중한 그대로를 아주 진실하고 솔직하게 보고하는 것을 말합니다. အဲ့တော့တမ္မာဝါစာဆိုတာကတရားထုတ်ကောင်းရင်ကောင်းတယ်မကောင်းရင်မကောင်းဘူးအဲ့ဒီစကားကိုဘယ်ချိန်ဖြစ်ဖြစ်မှန်ကန်စွာပြောဆိုနေတာကိုတမ္မာဝါစာလို့ခေါ်တယ်တဲ့ 그래서 수행할 때 일어난 일들을, 수행할 때 자신이 관찰한 내용들을 했으면 한 대로, 안 했으면 안 한 대로, 못했으면 못한 대로 솔직 분명하게 보고하는 것을 정어라고 합니다. နောက်ပြီးတော့နံပါတ်4မကင်ကတော့တမ္မာကမ္မန္တမကင်တမ္မာကမ္မန္တမကင်ဆိုတာတရားထုတ်တဲ့အခါမှာသူတစ်ပါးအသက်မတတ်ဘူးနောက်ပြီးတော့အဲ့ဒီပါဏာတိပါဒဆိုတဲ့သူတစ်ပါးအသက်ကိုမတတ်ဘူးနောက်ပြီးတော့သူတစ်ပါးပစ္စည်းကိုမယူဘူးမခိုးဘူးနောက်ပြီးတော့နံပါတ်3အနေနဲ့သူမရဲ့အိယာကိုပြစ်မှမလွန်ကျူးဖို့ကောင်းကောင်းနေထိုင်ဖို့ဖြစ်ပါတယ်တဲ့ 그리고 이제 정업이라는 것은 바른 행위를 말하는데요. 수행할 때의 바른 행위라는 것은 여러분들 아침마다 개봤죠? 살아있는 목숨 안 죽이고, 남의 물건 안 훔치고, 남의 가족과 부정한 행위 안 하는 것을 말합니다. နောက်ပြီးတော့နံပါတ်5မကင်ကတော့တမ္မာအာဇီဝမကင်ဖြစ်ပါတယ်ဓမ္မာအာဇီဝမကင်ကြတော့မိမိအသက်မွေးတဲ့အခါမှာအပြစ်မရှိအောင်အသက်မွေးနေတာကိုတမ္မာအာဇီဝမကင်လို့ခေါ်တယ်တဲ့ 다섯 번째 정명인데요. 정명이라는 것은 허물 하나도 짓지 않고, 개를 하나도, 오개를 하나도 범하지 않고 먹고 사는 것, 생계를 유지하는 것을 말합니다. 그래서 살도 원망주를 안 하면서 먹고 사는 것을 말합니다. ဒီတမ္မာဝါစာတမ္မာကမ္မန္တတမ္မာအာဇီဝဆိုတဲ့မကင်တရား3ပါးဟာမနေ့တိုင်းမတန်းတိုင်းမှာခံယူနေတဲ့သီလကိုတကယ်လို့မလွန်ကျူးသီလမပြဲဘူးဆိုရင်အဲ့ဒီမကင်3ပါးဟာအလိုလိုပြည့်စုံတဲ့မကင်ဖြစ်ပါတယ်တဲ့ 지금 정어, 정업, 정명은요 개학에 해당하는 것인데요. 여러분들 수행을 돕기 위해서 아침마다 개를 드리죠. 그 개를 범하지 않으면 여러분들 팔정도 중에서 개학에 속하는 이 세 가지가 스스로 완전해집니다. ဒီမကင်တရား3ပါးဟာကိုကျင့်တရားကောင်းဖို့အတွက်ဖြစ်တဲ့အတွက်ကြောင့်သီလမကင်လို့ခေါ်တယ်တဲ့ 이 팔정도라는 것은 훌륭한 성인이 되기 위한 수행이니까 그 품행이 먼저 갖추어져야 되겠죠. 그래서 계가 중요합니다. 계행이 완전해야만 성인이 될 수 있는 기초가 되는 것입니다. 그래서 이 정어, 정업, 정명을 개정의 사막에서 계학이라고 합니다. နောက်ပြီးတော့နံပါတ်6မကင်ကတော့တမ္မာဝါယာမကင်တမ္မာဝါယမမကင်ဆိုတာတရားထုတ်တဲ့အခါမှာကြိုးကြိုးစားစားအထုတ်နေတာကိုပဲတမ္မာဝါယမမကင်လို့ခေါ်တယ်တဲ့ 여섯 번째 정정진인데요. 수행할 때 안 되면 될 때까지 하겠다는 바른 방법으로 열심히 노력하는 것을 정정진이라고 합니다. နောက်ပြီးတော့နံပါတ်9မကင်ကတော့တမ္မာတတိမကင်တမ္မာတတိမကင်ဆိုတော့မိမိရှုမှတ်နေတဲ့အာယုကိုလွတ်မသွားအောင်အဲ့ဒီအာယုကိုတတိထားပြီးတော့နေတာကိုတမ္မာတတိမကင်လို့ခေါ်တယ်တဲ့ 일곱 번째 정념인데요. 정념이라는 것은 집중해야 할 대상에 집중하는 마음이 정확하게 가서 만나는 것,
아주 성성하게 알아차림하는 것을 말합니다. 그것을 사띠라고 합니다. 그래서 사띠가 좋아야만 합니다. 그래서 그것이 7번째 정념을 사띠를 정념이라고 합니다. နောက်ပြီးတော့နံပါတ်8မဲ့ခင်ကတော့တမ္မာသမာဓိမဲ့ခင်ဖြစ်ပါတယ်အဲ့ဒီတမ္မာသမာဓိမဲ့ခင်ကမိမိရှုမှတ်အာယုံပေါ်မှာစိတ်တည်ပြီးတော့နေတာကိုတမ္မာသမာဓိမဲ့ခင်လို့ခေါ်တယ်တဲ့ 8번째 정정인데요. 정정이라는 것은 자신이 집중하는 곳에 마음이 강하게 밀착되는 것, 마음이 고요하면서 그 집중할 대상에만 마음이 강하게 밀착되는 것을 말합니다. အဲ့တော့မြတ်စွာဘုရားသုဘဒပရပိုက်တဲ့တရားထုတ်တဲ့အခါမှာဒီတရားရှိပါကအင်မတန်မှအရေးကြီးပါတယ်တဲ့ 부처님께서 팔정도 쭉 수바다에게 설해 주시고 나열하시고는 수바다야 법을 성취하는 데 있어서 수행할 때에 이 팔정도를 갖추는 것이 아주 중요하다고 말씀하셨습니다. နောက်ဆုံးဖြစ်တဲ့တမ္မာဝါယမတမ္မာတတိတမ္မာသမာဓိမဲ့ခင်၃ပါးကတော့မိမိစိတ်ရဲ့တမာတိရအောင်တည်ငြိမ်ဖို့အတွက်အမှန်တမ်းမှအရေးကြီးတဲ့အတွက်ကြောင့်တမာတိမဲ့ခင်လို့ခေါ်တယ်တဲ့ 마지막 세 가지 정정진, 정념, 정정 이 세 가지는 집중력이 생기도록 마음이 고요해야 물결이 고요해야 달이 비치듯이 마음이 고요하게 강하게 밀착이 돼야 그 일어남 사라짐을 아는 지혜가 일어나겠죠. 그래서 집중력을 갖추기 위해서 노력하는 것, 안 되면 될 때까지 노력하는 것, 성성하게 쌓띠하는 것, 그리고 마음을 차분하게 두고 밀착하는 것, 이 세 가지가 중요합니다. 그래서 이 세 가지를 개정해 사막 중에서 정학이라고 합니다. အဲ့တော့မြတ်စွာဘုရားကသုဘဒပရပိုက်တဲ့တခြားဘာသာကိုတော့ငါမပြောချင်ပါဘူးမဲ့ခင်တရားရှိပါရှိတာမရှိတာဆိုတော့မပြောချင်ငါဘုရားရဲ့သာသနာကိုတော့မဲ့ခင်တရားရှိပါရှိတယ်အဲ့ဒီမဲ့ခင်တရားနဲ့ညီကျင့်မဲ့ဆိုရင်သောတာပန္တရာကနာဂံယဟန္တာအရိယာဖြစ်သွားနိုင်တယ်တဲ့ 부처님께서 수바다여 내가 다른 사람의 교단에 대해서 팔정도 있다 없다 말하고 싶지 않다. 그런데 나 열애의 가르침 안에는 팔정도 가르침이 있다. 이 팔정도 가르침을 완전하게 갖추어서 윗바사나 수행을 하면 수다원 사담 아남 아라한 성인 나올 수 있다고 말씀하셨습니다. အဲ့တော့မြတ်စွာဘုရားကနောက်ဆုံးသုဘဒပရပိုက်ကိုဘယ်လိုဟောကြားတော်မူသလဲဆိုရင်ဣမေသာသုဘဒဘိက္ခုတမ္မာဝိဟရေယံသုဘဒပရပိုက်ဣမေဘိက္ခုအရိယာဖြစ်ကြကုန်သောဤဟံတော်တို့သည်ဣမေသာသုဘဒဘိက္ခုတမ္မာဝိဟရေယံသုဘဒပရပိုက်ဣမေဘိက္ခုအရိယာဖြစ်ကြကုန်သောဤယံတော်တို့သည်တမ္မာကောင်းမှုမှန်ကန်စွာဝိဟရိယံတပတ်နိတပတ်အစဉ်စဉ်ဟောပြောပြတ်တာဆိုဆုံးမှနေမယ်ဆိုရင်လောကောလောကကြီးသည်အရန္တေဟိယံတောယဟန္တာတို့မှာအတုံညောမစိတ်တုံနိုင်သည်အတ္တဖြစ်ရာ၏ဣတိသောဘဂဝါသုံးလောကထိုထာသဗ္ဗယုံမြတ်စွာဘုရားသည်သုဘဒံသုဘဒအမည်ရှိသောပရပိုက်ကိုဧတံဝဇနံဤသို့သောတရားစကားတော်ကိုအဝေါစာကောင်းစွာမသွေမိန့်ကြားတော်မူလိုက်လေတည်း 따두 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 မြတ်စွာဘုရားကသုဘဒပရပိုက်တဲ့ဒီမက္ကင်တရားရှိပါနဲ့အညီယဟန်တော်တွေကအစဉ်စဉ်ဟောပြောပြတာဆိုဆုံးမနေမဲ့ဆိုရင်ကျင့်ကြမယ်ဆိုရင်ဟောဒီလောကထဲမှာယဟန္တာဆိုတာဘယ်တော့မှမပြောက်ကွယ်နိုင်ဘူးအမြဲတမ်းရှိနိုင်တယ်လို့မြတ်စွာဘုရားကနောက်ဆုံးသုဘဒပရပိုက်ကိုဟောကြားတော်မူလိုက်ပါတယ်တဲ့ 부처님께서 마지막으로 수바다야 이 팔정도 수행법을 갖추어서 윗바사나 수행을 하면 아라한 성인이 언제든지 아라한 성인이 끊어지지 않을 것이다. 그래서 이 팔정도 가르침을 이 사람이 아라한 돼가지고 또 옆에 사람에게 전해주고 하면 아라한 성인이 그 세상에는 끊어지지 않을 것이라고 말씀하셨습니다. အဲ့တော့မြတ်စွာဘုရားအဲ့လိုဟောလိုက်တဲ့အခါမှာသုဘဒပရပိုက်ကသဘောကျပြီးတော့မြတ်စွာဘုရားရဲ့သာသနာမောင်းမှာဝင်ရောက်ပြီးတော့တရားအထုတ်လိုက်တဲ့အခါမှာမကြခင်ပဲနောက်ဆုံးမြတ်စွာဘုရားရဲ့တပိတာဝကယဟန္တာဖြစ်သွားပါတယ်တဲ့ 수바다 수행자가 그 전에 많이 수행을 해봤어요. 그래가지고 집중력이 아주 좋은 거예요. 그 이제 부처님 팔정도 쭉 설하시니까 그 순간에 팔정도를 갖추어서 자신의 몸과 마음을 관찰해가지고 부처님 마지막 말씀 끝나자 수바다가 아라한이 되어서 부처님 최후의 아라한 제자가 되었습니다.
မြတ်စွာဘုရားကလည်းပဲယဟန်တော်တို့ကိုခေါ်ပြီးတော့ရှိသားတို့တဲ့လောကမှာဖြစ်ပြီးတော့မပြည့်တဲ့တရားဆိုတာမရှိပါဘူးဖြစ်ပြင်းပြည့်တဲ့တရားတွေကြီးပဲအဲ့ဒါတော့မမေ့ကြပါနဲ့တနေ့ကျရင်အိုးရမယ်နာရမယ်ဆိုတာမမေ့ပါနဲ့လို့မှာကြပြီးတော့မြတ်စွာဘုရားကလည်းပဲပြိဋိဘံဆံသွားပါတယ်တဲ့ 그리고는 거기에 모인 모든 출가 제자들을 불러서 사랑하는 아들 딸들이여 이 세상에 생겨난 것은 사라지지 않는 것이라고는 하나도 없다. 언제가 되든지 간에 나 또한 늙고 병들고 죽을 것이라는 것을 잊어버리지 말고 쌌띠를 하면서 살아라고 마지막 유언을 하시고 대열반에 드셨습니다. အဲ့တော့မဲ့ဘုန်းနေဘံကိုလူလာတောင်းတနေကြတဲ့ပုဂ္ဂိုလ်များမြတ်စွာဘုရားဟောကြားတဲ့မဲ့ခင်တရား10ပါးနဲ့အညီကြိုးစားအားထုတ်ကြမှာဖြစ်ပါတယ်တဲ့ 그래서 여기 모여서 수행하는 여러분들도 또한 부처님의 마지막 유언과 같이 도화가 열반을 원해서 수행하신다면 이 팔정도 가르침을 갖추어서 수행하셔야만 합니다. မဲ့ဘုန်းနေဘံလူလာတောင်းတနေကြတဲ့ယောဂီပုဂ္ဂိုလ်များအားလုံးမြတ်စွာဘုရားဟောကြားတဲ့မဲ့ခင်တရား10ပါးနဲ့အညီကျင့်ကြံကြုတ်ကိုပွားများအားထုတ်နိုင်ပြီးတော့မိမိလူလာတောင်းတတဲ့မဲ့ဘုန်းနိဗ္ဗာန်တရားတွေကိုအားလုံးကိုယ်စီကိုယ်ငါရယူနိုင်ကြပါစေလို့ပထနာမှုတောင်းစုပြုရင်ဒီကနေ့ညတရားဟောခြင်းမှာနှိကုတ်ချုပ်ပါတယ် 그래서 부처님께서 그렇게 당부하신 팔정도 가르침을 갖춘 윗바사나 수행을 하셔서 여러분들 모두가 자신이 원하고 동경하는 거룩하고 성스러운 담마 도화가 니빠나에 모두 다 이 생에서 이룰 수 있기를 기원하면서 오늘 저녁 법문 마치겠습니다. 서야도 퍼야 베레 손에 비송야 바로 이심퍼야 사두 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 이 공덕을 법계 일체 유정 무정들에게 회항합니다. 사두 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 야스민나니 알롱도 따떠와도에 배양 긴자바시 세신의 긴자바시 꼬시의 긴자바시 꼬세인의 피야 찬다스와피 미미로 간다옹고 유해성 나인자 바시